ཇུ་ལེ། ཏེ་ནེ་རྒྱལ་བ་རིན་པོ་ཆེ་སི་གསུང་པོ་ལ་དྭགས་སི་ནང་ཞུ་ན་ཏེ་བོ་མོལ་ལ་མཛད་དེ་འདུག་པ་ལེ། ཏེ་ནེ་ཆོས་ཞུ་ཁན་བོ་ཏེ་ནེ་ཆོས་ཟེར་ཁན་བོ་ཕི་ལོག་གི་ཁྲིམས་ལ་རག་ལས་ས་མ་ནོག། ཏེ་ནེ་ལས་རྒྱུ་འབྲས་ཀྱི་ཁྲིམས་ལ་ཐུག་ག་ནོག་མོལ་ལ་མཛད་དེ་འདུག། ཏེ་ནེ་སོ་སོ་བསགས་ཁན་བོ་སོ་སོ་མྱོང་ང་ནོག་མ་ནེ་སུ་ཞིག་གི་ཏེ་ནེ་ཅོ་ཅེས་མི་ནུག་ག་མོལ་ལ་མཛད་ད་རག། ཏེ་ནེ་མི་ཚེ་འདིའི་རིང་ལ་ད་འི་མི་ཚེའི་རིང་ལ་ད་ཏེ་ནེ་ཁྲིམས་ལ་མགོ་སྐོར་བཏང་སྟེ་བཏང་ཐུབ་བ་ནོག་པ། ཏེ་ནེ་ཕག་སུག་བང་ཟ་ཐུབ་བ་ནོག་པ། ཕག་སུག་བཏང་ཉན་ན་ནོག་པ། འོ་ད་ཆོག་ག་ནོག་ཞུ་ཁན་བོ། ཏེ་ནེ་ཕག་ནེ་ཏེ་ནེ་སོ་སོ་ཕག་ནེ་པེ་ནེ་བཏང་སྟེ་འོ་ད་ཁྲིམས་ལ་བསྒྱུར་བྱ་བཏང་སྟེ་ཁྲིམས་ནེ་ཐར་བཅུག་ག་ནོག་པ། ཏེ་ནེ་ལས་རྒྱུ་འབྲས་ཀྱི་ཁྲིམས་ཟེར་ཁན་བོ་སུ་ཅིག་གི་ཏེ་ནེ་ཅོས་ཐབས་མི་ནུག་ག་མོལ་ལ་རག། ཏེ་ནེ་ཅང་ཕག་སུག་བཏང་ཅེས་སོགས་ཏེ་ཟུག་ད་མོལ་ཏེ་ཀྱག། སོང་པ་སང་བཅོམ་ལྡན་འདས་ཀྱིས་སྐྱབས་ཐུབ་ཅེས་མེད་ཀ་ནོག། ཏེ་ནེ་ཡི་དམ་ལྷ་སི་སྐྱབས་ཐུབ་ཅེས་མེད་ཀ་ནོག། ཆོས་སྐྱོང་སྲུང་མའི་སྐྱབས་ཐུབ་ཅེས་སང་མེད་ཀ་ནོག། སོང་པ་སང་སོ་སོའི་ལས་དཀར་པོའི་ལས་ནག་པོའི་ལས་ཅི་ཞིག་བསགས་སོང་ནའང་སོ་སོའི་བསགས་ཁན་བོ་སོ་སོའི་མྱོང་ང་ནོག་མ་ནེ་མྱོང་ང་ནོག་མོལ་ཏེ་ཅི་འདུག་ཨ་ལེ། སོང་པ་སང་དཔེར་ན་ཏེ་ནེ་རྒྱལ་བ་རིན་པོ་ཆེ་ཁོ་རང་ང་ཙོགས་ཤིག་ཏེ་ནེ་གསོན་པའི་རིང་ང་ཡང་ན་འདུག་པའི་མ་ཤིའི་རིང་པོ་ཨ་ཏེ་ནེ་མི་ལ་ཏེ་ནེ་བཅོལ་ཏེ་ཡང་ན་མི་གི་མི་ཅིག་ལ་འོ་ད་མི་ལ་1000་ཏེ་ནེ་ཡ་ཏོ་བཙལ་ཅེས། ཏེ་ནེ་1000་ཡ་ཏོ་དགོས་ན་ཡ་ཏོ་བཙལ་ཅེས། སྐྱོབ་དགོས་ན་སྐྱོབ་ཅེས། འོ་ད་ཅིག་ཅོ་ཅེས་ཡོང་ང་ནོག་པ། ཏེ་ཟུག་ཡ་ཏོ་བ་ཏོ་བཙལ་ཅེས་ཡོང་ང་ནོག་པ། ཨིན་ན་ཡང་ང་རང་ཤི་བའི་ཉི་མ་བ་ཏེ་ནེ་ང་རང་ཤི་ཞག་པོ་ང་རང་ངི་ཏེ་ནེ་རང་མགོ་ཐོན་ཏེ་ཆ་ནོག་མ་ནེ་ཏེ་ནེ་སུ་ཅིག་ལ་ཏེ་ནེ་རེ་བ་བཅོལ་ས་སྐྱབས་བཅོལ་ས་ནི་མེད་དེ་ནོག་མི་ནུག་ག། སོང་པ་སང་ང་རང་ངི་སེམས་རྒྱུད་ལ་དགེ་བ་བག་ཆགས་མཐུག་པོ་ཡང་མ་ནེ་དགེ་བའི་བག་ཆགས་རྒྱལ་ལ་ཞིག་ཡོད་ན་འི་བོ་སོ་སོ་བ་ཕན་ན་ནོག་མ་ནེ་གཞན་མི་འདུག་ག་མོལ་ལ་རག། སོང་པ་སང་ང་ཏང་ཚང་མ་གཅིག་པ་ཨིན་ནོག་ག་མོལ་ལ་རག། དོན་དག་པོ་ལས་རྒྱུ་འབྲས་སི་ཏེ་ནེ་ང་ཏང་དེ་རིང་དགེ་བ་དང་མི་དགེ་བ་ལས་ཅི་ཞིག་ཅོ་ན་ཡང་ཏེའི་འབྲས་བུ་རང་རང་སོ་སོ་ཏེ་ན་བོ་མྱོང་ང་ནོག་ཞུས་ཏེ་ཀྱག། ལས་རྒྱུ་འབྲས་ཞུ་ཁན་བོ། འོ་ད་ཏེ་ན་ནང་བཞིན་མྱོང་ང་ནོག་མ་གཏོགས་ད་ན་པེ་ནེ་བཏང་སྟེ་ཏེ་ནེ་བསྒྱུར་ཆོག་ཆོག། འོ་ད་ཅིག་གི་ཡ་ཏོ་བ་ཏོ་བཙལ་ཏེ་ཏེ་ནེ་སྐྱབས་བཅོལ་ཏེ་བཟོ་མེད་ཁན་ཅོ་ཅ་ཅེས་ཉན་ན་མ་ནོག། ལས་རྒྱུ་འབྲས་ཀྱི་དོན་དག་པོ་ལས་རྒྱུ་འབྲས་ཀྱི་ཁྲིམས་ལ་སྐྱོབ་ཐུབ་ཁན་མེད་ཁན་ནོག་གསུང་ང་མཛད་དེ་ནོག། རང་རང་སོ་སོ་ཅི་བསགས་ཁན་བོ་རང་རང་མྱོང་དགོས་ས་ནོག། འཇིག་རྟེན་པའི་ཕྱི་ལོགས་ཀྱི་ཁྲིམས་ཙོགས་མ་ནོག། ཅིག་དབང་སྒྱུར་ཅན་ཅིག་གི་ཏེ་ནེ་མ་ནེ་པེ་ནེ་དབང་ཅན་ཅིག་ཕྱུག་པོ་ཞིག་པེ་ནེ་བཏང་སྟེ་ཁྲིམས་མ་བསྒྱུར་ཐུབ་བ་འགྲོ། ཏེ་ཙོགས་ཕག་སུག་ཟ་ཐུབ་བ་འགྲོ། ཏེ་ཙོགས་ཉན་ན་མ་ནོག་གསུང་ཁན་བོ་གསུངས་ཏེ་འདུག་ལེ། ཚང་མ་ལ་ཇུ་ལེ།